ດູກ່ອນ ຟັງກ່ອນ ພິຈາລະນາກ່ອນເດີຄ່ະພີ່ນ້ອງ ວ່າການຕຽມຄວາມພ້ອມບໍ່ແມ່ນຄວາມຕື່ນຕະໜົກ ຫຼື ບໍ່ໃຫ້ເກີດຄວາມຕະໜົກ. ສິ່ງທີ່ເຮົາຕ້ອງການກໍຄືການຕຽມຄວາມພ້ອມໃນທຸກເລື່ອງຂອງຊີວິດ, ການຕຽມໄວ້ທັງກາຍ ແລະ ໃຈໃຫ້ພ້ອມເມື່ອເກີດເຫດການໃດໆຂຶ້ນ. ເຮົາຈະສາມາດຮັບມື ແລະ ບໍ່ຕື່ນຕະໜົກກັບເຫດການທີ່ມັນຈະເກີດຂຶ້ນ, ບໍ່ວ່າຈະເຫດການໃດໆທີ່ຈະເກີດມາ. ສິ່ງທີ່ເຮົາຄວນມີກໍຄືຄວາມພໍພຽງ, ສິ່ງທີ່ຄວນປະຕິບັດ ແລະ ຄວນມີສະເໝີ. ບໍ່ວ່າເລື່ອງລາວໃດໆ ຫຼືວ່າເຫດການໃດໆໃນຊີວິດເຮົາ ເຮັດໃຫ້ເຮົາຕະໜົກຕົກໃຈ ຫຼື ທຸກທໍລະມານ, ມັນກໍເກີດຈາກການບໍ່ຕຽມຄວາມພ້ອມ ຫຼື ເຮົາລະເລີຍສິ່ງທີ່ມັນຈະເກີດຂຶ້ນ. ເຮົາມອງວ່າມັນເປັນເລື່ອງໄກຕົວ. ຄວາມພໍພຽງນີ້ໝາຍຄວາມວ່າເຮົາພໍດີ ພໍກິນ ພໍໃຊ້ ແລະ ເຮົາເດີນທາງສາຍກາງ ແລະ ທີ່ສຳຄັນ ເຮົາຕ້ອງຕຽມພ້ອມທັງກາຍ ແລະ ໃຈ ເພື່ອທີ່ຈະຮັບທັງທຸກ ແລະ ສຸກທີ່ຈະເຂົ້າມາ ບໍ່ວ່າຈະເກີດອີ່ຫຍັງຂຶ້ນຄ່ະ.